जय जगन्नाथ नमस्कार। आसतु नजर पकेबा मयूरभंज जिलार आज टॉप न्यूज अपडेट कौन कौन सब रही किंतु तापूर्व आपण मानक गोटे अनुरोध वीडियोटी को संपूर्ण देखंतु आ जो मैंने प्रथम कर चैनल को आछंती सब्सक्राइब करंतु जाफल प्रत्येक नूतन वीडियो नोटिफिकेशन आपण सर्वप्रथम पाई परिबे। आज प्रथम खबर हॉस्पिटल परिसर बाइक चोरी वीडियो भाइराल। तेबे दिनक दिन बारिपदा सहर सुरक्षा व्यवस्था ढिला होबार लगी। पुलिस फाइंडर मात्र 100 मीटर दूर दिन द्विप्रहर समय एक बाइक चोरी होती जहाँकि सीसीटीवी फुटेज स्पष्ट जमापड़ी। सूचनायोग्य शनिवार दिवा गोटाए समय बारिपदा पीआरएम हॉस्पिटल परिसर को जड़े रोगी संपर्क बाइक रखी हॉस्पिटल परिसर को रोगी को देखा जाते फेरी देखला बेलू बाइक आउ से स्थान में नाला। अनेक खोजाखोजी पर बाइक टी न मिलवर शेष में सीसीटीवी फुटेज को देखिबारु बाइक टी चोरी हो जाइथिबा जानिबाकु पाइथिले। तेबे सीसीटीवी फुटेज रो वीडियो मोबाइल को भाइराल होबार लगी। परवर्ती खबर बारिपदा सहर जिला प्रशासन कला नो पार्किंग घटना को फू कर चली पार्किंग। बारिपदा सत्यसाई छकटारू बागड़ा रोड पर्यंत जिला प्रशासन पक्षर नो पार्किंग जोन घोषित होइथवा सत्वे बस मालिक माने जिला प्रशासन नियम को फू कर चली। बस गुड़िक पार्किंग करने द्वारा रास्ता संकुचित होगा सहित अनेक दुर्घटना घटुवा नजर रही। जिला प्रशासन पक्षर किसी बस गुड़िक फाइन कर अमानिया बस मालिक माने बेआईन पार्किंग करुछंती। जिला प्रशासन एप्रति दृढ़ कार्यानुष्ठान नेबाकू जनसाधारण दाबी होउची। परवर्ती खबर ओडिशा विधानसभा चलता मौसुमी अधिवेशन रे शनिवार अपराह्न गोटाए बैसिंगा प्राथमिक स्वास्थ्य केन्द्र को गोष्ठी स्वास्थ्य केन्द्र में मान्यता प्रदान पाई दाबी उपस्थापन कले बड़साई निर्वाचन मंडल माननवर लोकप्रिय विधायक सनातन बिजुली। बैसिंगा डाक्तरखाना को आंचलिक अर्थात पीएचसी रु गोष्ठी तथा सीएचसी मान्यता प्रदान करा नहीं तत्कालीन स्वास्थ्य मंत्री स्वर्गत नव दास बैसिंगा गस्त समय प्रतिश्रुति देथिबा बेले परवर्ती समय 8 नंबर जातीय राजपथ पार्श्व थिबारु बैसिंगा डाक्तरखाना एक ट्रमा केयर सेंटर खोल नहीं सेतेबेलर 5T अध्यक्ष भिके पांड्यान घोषणा करथिले। तेबे बैसिंगा डाक्तरखाना को नहीं 24 वर्षर बीजेडी सरकार बारंबार प्रतिश्रुति दे प्रतारणा करिथिबा बेले किभली बैसिंगा डाक्तरखाना को सीएचसी मान्यता प्रदान करा से नहीं ओडिशा विधानसभा शनिवार दृढ़ दाबी उपस्थापन करछंती बड़साई निर्वाचन मंडल मान्यवर लोकप्रिय विधायक सनातन बिजुली। विधायक सनातन बिजुली एही उद्यम को बैसिंगा अंचलर विकास परिषद समेत विभिन्न महल में स्वागत करा जायछि। परवर्ती खबर टंगाबिला निकट डिवाइडर रे पिटी है बाइक जड़े मृत जड़े गुरुतर। 49 नंबर जातीय राजपथर टंगाबिला निकट में सकाल 7 घटिका समय एक मर्मन्तुत बाइक दुर्घटना जड़े मृत जड़े गुरुतर होता स्थानीय बासिंदा निकट सूचना मिली। प्राप्त सूचना मुताबक द्रुत गति जाऊा ओडी 11J3071 नंबर विशिष्ट बाइक टी भारसाम्य हराई टंगाबिला निकट में रास्ता कड़े थिबा बेरिकेड्रे पिटी हो जाइथिला। दुर्घटना चालकों मृत्यु होता बेले बाइक रे बसथिबा युवक गुरुतर होते। स्थानीय लोके 108 एम्बुलेंस जोगे उभय को करंजिया स्थित उपखंड चिकित्सालय को पठाइथिले। अन्यपटे खबर पाई पुलिस घटनास्थल में पहुंची अधिक तदंत जारी रखिछि। परवर्ती खबर एक निखोज अभियोग में नाबालिका को उद्धार कला पुलिस। सूचनायोग्य जे मयूरभंज जिला अंतर्गत उदुला पुलिस पक्षर एक निखोज अभियोग नाबालिका को उद्धार करा जायछि। पूर्वर परिवार लोकों अभियोग आधार रे केस नंबर 195/2024 रे उदुला थाना रे एक मामला रुजु करा जायथिला एवं पुलिस यार तदंत करुथिला। तेबे संध्या 7 घटिका समय स्थानीय उदुला अंचल एही नाबालिका जन को उद्धार करी तांको परिवार वर्ग को हस्तांतरित करा जायथिबा सूचना दैछंती उदुला थाना अधिकारी बनमाली बारिक। परवर्ती खबर बांगिरीपोषीर विभिन्न स्थान में आलू है महंगा चिंतार खाउटी। बांगिरीपोषी अंचल ग्राहकों को कंदाउची आलू। गरीबर नीतिदिनिया परिवार रे सामिल होता है आलू किंतु आलू दर शुणी ग्राहक चिंतार। गत सप्ताह प्रति आलू बस्ता पिछा 700 टंका थिबा बेले एबे आलू दर आकाश छुआ। खाली एतिक नुहे मन मुताबक चढ़ा दर रे आलू बिकुचंती खुचरा बेपारी। शनिवार दिवा 4 घटिका समय बांगिरीपोषी अंचल आलू किलो प्रति मूल्य 40 टंका रही बेले एबे खाउटी माने सबु चिंतार।
ପରବର୍ତ୍ତୀ ଖବର ବାଲିଆଢିପା ଗାଁରେ କଳାକାର ସଂଘ ପକ୍ଷରୁ ବୈଠକ। ସନ୍ଧ୍ୟା 6 ଘଟିକା ସମୟରେ ବାଲିଆଢିପା ଗାଁରେ ଗାନ୍ଧୀସାଗର ପଡ଼ିଆଠାରେ କଳାକାରମାନଙ୍କ ବ୍ଲକ ସ୍ତରୀୟ ଜରୁରୀ ବୈଠକ ଅନୁଷ୍ଠିତ ହୋଇଯାଇଛି। ଏଠାରେ କଳାକାରମାନେ ନିଜ ଅଞ୍ଚଳରେ ଏବଂ ସରକାରୀ ସୁବିଧା ଗୁଡ଼ିକ ସମ୍ପର୍କରେ ଆଲୋଚନା କରିଥିଲେ। ଏହା ବ୍ୟତୀତ ବର୍ତ୍ତମାନ ଦରଦାମ ବୃଦ୍ଧି ଆକାଶ ଛୁଆଁ ହେଉଥିବା ସମୟରେ ତାଙ୍କ ଭତ୍ତାକୁ 5,000 ଟଙ୍କା ବୃଦ୍ଧି କରିବା ପାଇଁ ରାଜ୍ୟ ସରକାରଙ୍କୁ ଦାବି ଜଣାଇଛନ୍ତି। ପରବର୍ତ୍ତୀ ଖବର ଯୁଗଳ ଉପକଣ୍ଠ ଜାନକୀଦେଇପୁର ଗ୍ରାମରେ ଫାର୍ମ ହାଉସ୍ ଘରୁ ଭାଙ୍ଗି 2ଟି ମୂଲ୍ୟବାନ ବ୍ୟାଟେରୀ ଚୋରି ଅଭିଯୋଗରେ ଶନିବାର ରାତି 10ଟା ସମୟରେ ମାମଲା ରୁଜୁ କରି ତଦନ୍ତ ଆରମ୍ଭ କଲା ବୈଶିଙ୍ଗା ପୋଲିସ। ଏତଲାକାରୀ ସିଦ୍ଧେନ୍ଦୁ କୁମାର ବେହେରାଙ୍କ ଅଭିଯୋଗ ମୁତାବକ କିଛି ଦୁର୍ବୃତ୍ତ ତାଙ୍କର ଫାର୍ମ ହାଉସ୍ ଘରେ କାନ୍ଥ ଭାଙ୍ଗି 2ଟି ମୂଲ୍ୟବାନ ବ୍ୟାଟେରୀ ଚୋରି କରି ନେଇ ଯାଇଥିଲେ। ଘଟଣା ବାବଦରେ ସିଦ୍ଧେନ୍ଦୁ ଜାଣିବା ପରେ ଶନିବାର ବୈଶିଙ୍ଗା ଥାନାରେ ଦ୍ୱାରସ୍ଥ ହୋଇ ଲିଖିତ ଏତଲା ଦାୟର କରିଛନ୍ତି। ବୈଶିଙ୍ଗା ପୋଲିସ ସିଦ୍ଧେନ୍ଦୁ ବେହେରାଙ୍କ ଲିଖିତ ଏତଲାକୁ ଆଧାର କରି 257 ନମ୍ବରରେ ମାମଲା ରୁଜୁ କରି ତଦନ୍ତ ଆରମ୍ଭ କରିଛି। ପରବର୍ତ୍ତୀ ଖବର ତେନ୍ତଳା ଗାଁ ନିକଟରେ ଭାରସାମ୍ୟ ହରାଇ ଓଲଟିଲା ଟାଟା ସଫାରି, 2 ଆହତ। ଅପରାହ୍ନ 4ଟା ସମୟରେ ତେନ୍ତଳା ଗାଁ ନିକଟରେ ଜାତୀୟ ରାଜପଥ 220ରେ ଦ୍ରୁତଗତିରେ ଯାଉଥିବା ଟାଟା ସଫାରି କାର୍ ଭାରସାମ୍ୟ ହରାଇ ପ୍ରଥମେ ରାସ୍ତା ପାର୍ଶ୍ୱରେ ଥିବା ପାଚେରୀକୁ କ୍ଷତିଗ୍ରସ୍ତ କରି ଓଲଟି ପଡ଼ିଥିଲା। ଏହାପରେ ସ୍ଥାନୀୟ ଲୋକମାନେ ଆହତମାନଙ୍କୁ ଆମ୍ବୁଲାନ୍ସ ଯୋଗେ ସ୍ଥାନୀୟ ଡାକ୍ତରଖାନାରେ ଭର୍ତ୍ତି କରିଥିଲେ। ସୂଚନା ପରେ ବହଳଦା ଥାନା ପୋଲିସ ଘଟଣାସ୍ଥଳରେ ପହଞ୍ଚି ଅଧିକ ତଦନ୍ତ କରୁଥିବାର ସୂଚନା ମିଳିଛି। ପରବର୍ତ୍ତୀ ଖବର ବଡ଼ସାହି ଥାନା ଅଧୀନ ସାନ ସରିଷାବିଲା ଗ୍ରାମରେ ବିବାହିତ ମହିଳାଙ୍କୁ ନିର୍ଯାତନା ଦେବା ଅଭିଯୋଗରେ ବୁଧବାର ରାତି 10ଟା ସମୟରେ ମାମଲା ରୁଜୁ କରି ତଦନ୍ତ ଆରମ୍ଭ କଲା ବଡ଼ସାହି ପୋଲିସ। ଏତଲାକାରିଣୀ ସୁଚିସ୍ମିତା ବାରିକଙ୍କ ଅଭିଯୋଗ ମୁତାବକ 2022 ମସିହା ଜୁନ୍ ମାସରେ ସାନ ସରିଷାବିଲା ଗ୍ରାମର ସରୋଜ କୁମାର ବାରିକଙ୍କୁ ବିବାହ କରିଥିଲେ। ବିବାହର କିଛି ମାସ ପରେ ସ୍ୱାମୀଙ୍କ ସମେତ ଶାଶୁଘର ଲୋକେ ସମସ୍ତେ ମିଳିମିଶି ସୁଚିସ୍ମିତାଙ୍କୁ ମାନସିକ ଏବଂ ଶାରୀରିକ ନିର୍ଯାତନା ଆରମ୍ଭ କରିଦେଇଥିଲେ। ପିଟାମରା ସାଂଙ୍କୁ ଅକଥନୀୟ ନିର୍ଯାତନା ଅସହ୍ୟ ହେବାରୁ ଶେଷରେ ସୁଚିସ୍ମିତା ଅନ୍ୟ ଉପାୟ ନ ପାଇ ବଡ଼ସାହି ପୋଲିସର ଦ୍ୱାରସ୍ଥ ହୋଇଥିଲେ। ଏନେଇ ବଡ଼ସାହି ପୋଲିସ ସୁଚିସ୍ମିତାଙ୍କ ଲିଖିତ ଏତଲାକୁ ଆଧାର କରି ବିଭିନ୍ନ ଦଫାରେ 194 ନମ୍ବରରେ ଏକ ମାମଲା ରୁଜୁ କରି ଅଧିକ ତଦନ୍ତ ଜାରି ରଖିଛି। ପରବର୍ତ୍ତୀ ଖବର ସ୍ଥାନୀୟ ଭୋଗଡ଼ାକଟାର ପ୍ରବୀର କୁମାର ନାଥଙ୍କର ହଣ୍ଡା ଡ୍ରିମ୍ ନିଓ ମୋଟରସାଇକେଲ ଅଡି 11D 4631 ଚୋରି ହୋଇଥିବା ନେଇ ବାରିପଦା ଟାଉନ ଥାନାରେ ଲିଖିତ ଅଭିଯୋଗ କ୍ରମେ ଏକ ମାମଲା ରୁଜୁ ହୋଇଛି। ଅଭିଯୋଗ ଅନୁଯାୟୀ ନିର୍ମାଣାଧୀନ ନୂଆ ବାସଗୃହ ସମ୍ମୁଖରେ ବାଇକ୍ଟି ରଖିଦେଇ ଅଭିଯୋଗକାରୀ ଶ୍ରୀ ନାଥଙ୍କର ବାପା ଏବଂ ଭାଇ ଉଭୟ ଖାଇ ପିଇ ସଂଲଗ୍ନ କୋଠରୀରେ ଶୋଇବାକୁ ଯାଇଥିଲେ, କିନ୍ତୁ କିଛି ସମୟ ପରେ ଉଠିଲା ବେଳକୁ କୋଠରୀର ବାହାର ପଟୁ କବାଟକୁ ଦୁର୍ବୃତ୍ତମାନେ ବନ୍ଦ କରିଦେଇ ବାଇକ୍ଟି ଚୋରି କରି ନେଇଥିବା ପ୍ରକାଶ। ପରବର୍ତ୍ତୀ ଖବର ଗତ କିଛିଦିନ ଧରି ଉଦଳା ସହର ତଥା ସଂଲଗ୍ନ ଅଞ୍ଚଳଗୁଡ଼ିକରେ କ୍ରମାଗତ ସଡ଼କ ଦୁର୍ଘଟଣା ମୃତ୍ୟୁ ସଂଖ୍ୟା ବଢ଼ିବାରେ ଲାଗିଛି। କିଛି ଆହତ ଅବସ୍ଥାରେ ବାରିପଦା ମୁଖ୍ୟ ଡାକ୍ତରଖାନାକୁ ସ୍ଥାନାନ୍ତରିତ ହେଉଛନ୍ତି। ବିଶେଷ କରି କମ୍ ବୟସର ଅନଭିଜ୍ଞ ବାଳକମାନେ ଦ୍ରୁତ ଗତିରେ ବେପରୁଆ ଗାଡ଼ି ଚଳାଉଥିବାରୁ ଦୁର୍ଘଟଣାର ଶିକାର ହେଉଛନ୍ତି। ଗାଡ଼ି ଚାଳକମାନଙ୍କର ଚାଳକ ଅନୁମତି ବା ଡ୍ରାଇଭିଂ ଲାଇସେନ୍ସ ଅଛି କି ନାହିଁ, ସମୟସୀମା ଅବଧି କେତେ, ଗାଡ଼ିର ଫିଟନେସ୍ ଅଛି କି ନାହିଁ ତାହା ଯାଞ୍ଚ କରାଯାଉନାହିଁ। ଦୁର୍ଘଟଣା ପରେ ବିଭାଗ ପକ୍ଷରୁ ଯାଞ୍ଚ କରାଯାଉଛି। ଅନେକ ସମୟରେ 4 ଚକିଆ ଯାନଗୁଡ଼ିକ ଗୋଟିଏ ସାଇଟ୍ରେ ଯାତାୟାତ କରୁଥିବା ଦେଖିବାକୁ ମିଳୁଛି। ପରିବହନ ବିଭାଗ ଏହି ଦିଗରେ ସତେ ଯେମିତି ଏକ ପ୍ରକାର ଆଖି ବୁଜି ଦେଇଛନ୍ତି। ଉଦଳା ସହର ମଧ୍ୟସ୍ଥଳରେ ଥିବା ଥାନା ଛକ ତଥା ଟିଡିସିସି କାର୍ଯ୍ୟାଳୟ ସମ୍ମୁଖ ଟ୍ରାଫିକ୍ ପୋଷ୍ଟଗୁଡ଼ିକ ତ୍ରୁଟିପୂର୍ଣ୍ଣ ଥିବାରୁ ପ୍ରତ୍ୟହ କିଛି ନା କିଛି ଦୁର୍ଘଟଣା ଘଟୁଛି। ସବୁଠାରୁ ଗୁରୁତ୍ୱପୂର୍ଣ୍ଣ ବିଷୟ, ଅଧିକାଂଶ ବାଇକ୍ ଚାଳକ ମୋବାଇଲରେ କଥା ହୋଇ ଗାଡ଼ି ଚଳାଉଛନ୍ତି। ଏପରିକି ଅନେକ ନିଶାସକ୍ତ ଅବସ୍ଥାରେ ଗାଡ଼ି ଚଳାଇବା ଯୋଗୁଁ ଧନଜୀବନ ହାନି ଘଟୁଛି। ଏହିପରି ବାଳକ ଏବଂ ବସିଥିବା ବ୍ୟକ୍ତିଙ୍କ ଲାଗି ହେଲମେଟ୍ ପିନ୍ଧିବା ବାଧ୍ୟତାମୂଳକ ଥିବା ବେଳେ ଏ ଦିଗରେ ବିଭାଗୀୟ କର୍ତ୍ତୃପକ୍ଷ ଜିଲ୍ଲା ଯାଞ୍ଚ କାରଣରୁ ଦୁର୍ଘଟଣା ଘଟୁଛି। ଏଥିପ୍ରତି ଟ୍ରାଫିକ୍ ପୁଲିସ ସାଧାରଣରେ ଅଧିକ ସଚେତନତା ସୃଷ୍ଟି ସହ କଡ଼ା ଯାଞ୍ଚ କରିବାକୁ ସାଧାରଣରେ ଦାବି ହେଉଛି। ଭିଡ଼ିଓଟିକୁ ଶେଷ ପର୍ଯ୍ୟନ୍ତ ଦେଖିଥିବାରୁ ଅନେକ ଅନେକ ଧନ୍ୟବାଦ।